प्रचंड रुद्रताप এই প্রচন্ড রুদ্রতাপরে মু আউ কেতে দূর বাট চালিবি কণ করিবি ভাগ্যর বিড়ম্বনা হেতু আজি এই সুন্দর নগরর রাজা সুরেন্দ্র সেন গোটাଏ ଦାଣ୍ଡର ଭିକାରୀ ସାଜି ଯାଇଛି କଣ କରିବି ମୁଁ ଏଇ ପେଟ ପାଇଁ ଯଦି ଭିକ ନ ମାଗିଲେ କଣ ମୁଁ ଭୋକ ଉପାସରେ ମରିଯିବି କଣ କରିବି এই ଗାଁକୁ ଯାଇ ଭିକ ମାଗିବାକୁ ପଡ଼ିବ ହଁ ଲୋ ମା ଭିକ ମାଗିବାକୁ ପଡ଼ିବ ମୋତେ ଭିକ୍ଷା ମୁଠାଏ ଦିଅ ମା ଭିକ୍ଷା ମୁଠାଏ ଦିଅ ନହେଲେ ମୁଁ ମରିଯିବି ଲୋ ମା ମୁଁ ମରିଯିବି ভিক্ষা দিও গো মাতা মাউসী মোর দিন হেলা খাইনি জলু আছে উদর সিংহাসন ছড়াই লাগো মতে কলা বাহার করি বুলু অছি গো গাঁ গন্ডা সহর কপাল লিখনা মোর গো কিয়ে করিব আন লিখিত ଅଛି গো ଏହା সত্য বচন केते दूर बाट गले आम राज्य अच्छी शुभ सतरे ए साथी मु आगू चली पारि मते भारी तृषा हो तुम्हें मो जल टिके नहीं कि आस ना ठीक अच्छे शुभ अरे तुम कहीं जल टोपाए आनी पारि नहीं अरे तुम्हें से गछमूल तल विश्राम कर शुभ मु शीघ्र आसबि ए साथी देख ना आगरे गोटे बुढ़ा लोक देखा तमें ताकू टिके पचार एटी कौटी जल मिल बाबा तुम्हें किए बाबा ए रास्ता मझिरे कहीं एका ए गछमूल तलरे अछ हाँ रे बापा मो हूँ दांडर भिकारी कौन करी मो भाग्यर विडंबना हेतु गोटाए दांडर भिकारी सारी जाइछि रे बापा दांडर भिकारी सारी जाइछि बाबा हेले तुमर परिचय कहि पारिबो कि बाबा परिचय हाँ बाबा मो परिचय शुणिकी तमे कौन लाभ करिबो बाबू कौन लाभ पाइब सतरे मो परिचय तो जदि तमे शुणिब तम पाद तल माटी खसी जीव आकाश छिटी पड़िबो बाबू आकाश हाँ बाबू मु तुमको कौ भाषा रे कहबी बाबू तुमको कह बाबा आम निश्चय शुणे मो तुम परिचय सतरे हेले
ମୁଁ ଗୋଟେ ଏମିତି ପରିସ୍ଥିତିର ପ୍ରବର୍ଚ୍ଛନରେ ପଡ଼ିଯାଇଛି ବାବୁ, କହିବାକୁ ତ ବାଧ୍ୟ ହଉଛି ମତେ। ହେଲେ ସତରେ ତୁ ମତେ ଚିହ୍ନିନୁ? ନା ବାବା, ମୁଁ ହଉଛି ତୋ ବାପା, ସେଇ ସୁରେନ୍ଦ୍ର ସେନ, ସେଇ ଫୁଲବଣ ଯିବା ପାଇଁ ଯୋଉ ମେଲାଡି ଦେଇଥିଲି ନା, ପିତା! ସେଇ ତୋ ବାପା ସୁରେନ୍ଦ୍ର। ହଁ ରେ ବାବା, ମୁଁ ସେଇ ତୋରି ବାପା, ସେଇ ସୁରେନ୍ଦ୍ର ସେନ। ପିତା ତୁମର ଅବସ୍ଥା କିଏ କଲା ପିତା? କଣ କହିବି ରେ ଧନ, କଣ କହିବି? ଅଦିନିଆ ଝଡ଼ ଆସି ହଠାତ୍ ମୋ ବାଇଆ ବସାଟାକୁ ଚୁରମାର କରିଦେଲା ରେ ବାପା, ଚୁରମାର କରିଦେଲା। ସେଇ କଣ୍ଟକ ବନର ଯଶୁ ମୋହନ ବାବୁ, ସେଇ ମୋହନ ବାବୁ ଆସି ମୋ ରାଜ ଉଆସକୁ ପଶି ମୋ ରାଜ ସିଂହାସନ ଛଡ଼େଇ ନେଇ ମୋତେ ଦାଣ୍ଡର ଭିକାରୀ ସଜେଇ ଯାଇଛି ବାବୁ। ପିତା କେବଳ ଏଇ ତ ହଜିଥିବା ମନ ପାଇଁ, ଏଇ ଝିଅ ପାଇଁ ଆଜି ଏଇ ମୋ ଚୂଡ଼ାର ସଂସାର ଉଜୁଡ଼ି ଯାଇଛି ରେ ବାପା। ପିତା ହଁ ରେ ବାପା, ଆଉ କଣ ସେ କଣ ନ କରିଛି ରେ ବାପା? ଶେଷରେ ତୋ ମାସୁମତିକୁ ଜୀବନରେ ମାରି ଦେଇଛି ରେ ବାପା। ହଁ ରେ ବାପା, ସେ ତୋ ମାକୁ ମାରି ଦେଇଛି, ମାରି ଦେଇଛି। ଆଉ ମୋ ରାଜ ସିଂହାସନରେ ସେ ମୋ ରାଜ୍ୟର ରାଜ ନର୍ତ୍ତକୀ ମାନଙ୍କ ସହିତ ସେ ମୌଜ ମସ୍ତି କରୁଛି ରେ ବାପା, ମୌଜ ମସ୍ତି କରୁଛି। ପିତା ଆଉ କଥା ଦେଇଛି, ଯୋଉଠି ସାର୍ଥକକୁ ଦେଖିବି ନା ସେଇଠି ଶେଷ କରିଦେବି ବୋଲି ତୋତେ କଥା ଦେଇଛି ରେ ବାପା। ତେଣୁକରି ମୁଁ ତୋତେ ଏଇ ପଥ ଦେଇକି ଅପେକ୍ଷା କରୁଥିଲି, ତୋତେ ମନା କରିବା ପାଇଁ। ତୁ ଜମାରୁ ସେଠି ଜାନା ରେ ବାପା, ସେ ଯଶୁ ଯଦି ଆସିଯିବ ତୋତେ ମାରିଦବ, ଆଉ ଏଇ ବୋମାକୁ ଆମେ ଦୁହେଁ ମିଶି ନେଇଯିବା। ପିତା ସେ ମୋ ମାର ଜୀବନ ନେଇଛି, ହଁ ରେ ବାପା, ଆପଣଙ୍କୁ ଦଣ୍ଡରେ ଭିକାରୀ କରିଛି, ହଁ ରେ ବାପା, ଏ ରାଜ୍ୟ ସିଂହାସନକୁ ଛଡ଼େଇ ନେଇଛି। ପିତା ହଁ ବାପା। ଆପଣ ପାଖରେ ମୁଁ ଶପଥ କରି କହୁଛି, ତାକୁ ନିଶ୍ଚୟ ଜୀବନରେ ମାରିବି ପିତା, ତାକୁ ନିଶ୍ଚୟ ଜୀବନରେ ମାରିବି। ଚାଲ ପିତା, ମୁଁ ଆସିଛି ମାନେ କେବେ ତାକୁ ଛାଡ଼ିବି ନାହିଁ। ଠିକ ଅଛି ରେ ବାପା, ତାହେଲେ ସେଇ ମୋ ରାଜ ଉଆସରେ ଅଛି, ଚାଲ ମୁଁ ଦେଖେଇ ଦଉଛି ବାପା, ଚାଲ ତୁ ଆ। ଆଜିକି ମୋତେ ଦୀର୍ଘ ଦିନ ବିତିଗଲା, ହେଲେ ସେ ଝିଅର ପାତ୍ତାଟା ଏଯାଏ ମୁଁ ପାଇନି। ଏବେ ଯୋଉଠି ବି ସେ ସାର୍ଥକକୁ ପାଇବି ସେଇଠି ମୁଁ ଶେଷ କରିଦେବି ଶାଳାକୁ, ଆଉ ସେ ଝିଅଟାକୁ ଜବରଦସ୍ତ ଆଣିକି ମୁଁ ଶଳା ବାହା ହେବି। ନଟ ଏବେ ଶଳା ନଟଟା ଗଲା କୁଆଡ଼େ? ନା, ମୁଁ ଏକା ବି ସେ ଝିଅକୁ ଖୋଜିବାକୁ ଯିବି। ଯାଏ ସେ ଝିଅର अरे बाबा, आए तो से संग संग ପିତା से कुलांगार। ରେ ଦୁରାତ୍ମକ, ତୁ ମୋ ମାର ଜୀବନ ନେଇଛୁ, ମୋ ପିତାକୁ ଦଣ୍ଡରେ ଭିକାର କରିଛୁ, ଆଜି ତୋତେ ଛାଡ଼ିବି ନାହିଁ। ଦେଖନ୍ତୁ ଜୀବନ ବିଦ୍ୟାରଣ ମତେ ବିଶ୍ୱାସ କରନ୍ତୁ, ମୋ ଆଖି ଫୁଟିଯିବ, ମୁଁ ମିଛ କହୁନି। ଏଇ ନାଟର ଗୋବର୍ଦ୍ଧନ ମୋ ନୁହଁ, ଏ ଶଳା ନଟ ଯାହା କହିଲା ତା କଥାରେ ପଡ଼ିକି ମୁଁ ଆପଣଙ୍କ ପରିବାରଟାକୁ ମାନେ ए बाबा, ପିତା या को जहा इच्छा तहा मार बापा। ए कुलांगार एमिति गोटाए अमनिष पालटी जाइछि जे जाको नाही ताको हड़ा कटा करूछि। मार बापा, ଠିକ ଅଛି ପିତା। मो सम्मुखरे आकुम जीवन रे मारी दे। ଏବେ ମାନେ ମୋହନଟାକୁ କଣ୍ଟା ଭାବୁଛ ରେ ବାପ ପୁଅ? ଆରେ ଏବେ ହରମ ଯଦ ସେଇଦିନ ଯଦି ସେ ଝିଅଟାକୁ ମୋ ପାଖରେ ଛାଡ଼ି ଦେଇଥାନ୍ତୁ ତାହେଲେ ତୋ ପରିବାରଟା କାହିଁକି ନଷ୍ଟ ହେଇଥାନ୍ତା? ଏବେ ମୁଁ ତାକୁ ବହୁତ ଭଲ ପାଏରେ, ସେ ଝିଅଟାକୁ ତୁ ଉଠେଇକି ଆଣିଲୁ ବୋଲି ତୋ ପରିବାରଟାକୁ ମୁଁ ଖତମ କରିଛି। ହେଲେ ତମେ ଭାବୁଛ ମୁଁ ଶଳା ଡରିଗଲି? ମା ଶଳା ମାରିବ ବାପ ପୁଅ ବୋଧ ହେଇନି? ନିଶ୍ଚୟ ମାରିବି। ସାମାନ୍ୟ ମେଞ୍ଚଡ଼ ଛୁଆ ପୁଣି ଭାଷଣଟା ବାରୁଛୁ।
এই ତୁମ ଜୀବନକୁ ଯଦି ବଞ୍ଚେଇବାକୁ ଚାହୁଁଛ ତାହେଲେ ଝିଅଟାକୁ ମତେ ଫେରେଇ ଦେଇକି ଏଠୁ ଚାଲିଯାଅ। ଯଦି ଏ ଝିଅଟା ନ ଦେବି ଏ ଖତମ କରିଦେବି ରେ ବୁଝାতে। আরে বাবা ଯୁଦ୍ଧ କରିବା। ଶକ୍ତିର ପରୀକ୍ଷା। বাপা সার্থক ପିତା ତୁ ଯୋଉ କାମ କରିଛୁ ପ୍ରକୃତରେ ଉଚିତ କାମ କରିଛୁ ରେ ବାପା। ଏମିତି ନୃଶଂସ ପାପାତ୍ମାଙ୍କ ଭଳି ମଣିଷ এই ଦୁନିଆରେ ରହିବା ଯୋଗ୍ୟ ନୁହେଁ ରେ ବାପା। ତୁ ଯାହା କରିଛୁ ଠିକ କରିଛୁ। ହେଲେ ପ୍ରକୃତ ନାଟର ଗୋବର୍ଦ୍ଧନ ହଉଛି ସେଇ ନଟ। ନଟ ଯୋଉଠି ଅଛି ତାକୁ ଆମେ ଖୋଜିକି ବାହାର କରିବା। ନିଶ୍ଚୟ ପିତା। ତେବେ ଆସ ବାପା ଆସ। জীবন ধক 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 করছে পট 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 করছে বুয়া কেন মাটকে যাসি কেনটা করছি এই গান মোহ দেখা বাকা যে লাজ লাগুছি না বুয়া গুখিয়া কাম গোটে করে দিছে হো গুখিয়া কাম গোটে কে করবি তা জানতা হেলে হেলে মোকে চিনবা কে তার বুয়ার দম নেই না মোকে চিনবা মুই তো নটর নাই যে হিজিছি আলা বুয়া মোকে চিনি সব কাকেরা কে তার ঘর ঘর মাতার কাকেরা কে তার ঘর ঘর মাতার চুক চুক রে রগাড়ি চলে রে বউলা মই তো কত বেড়ার মধুমাল হতি মই তো কত বেড়ার মধুমাল হতি পিতা বউ ঘরকে যাবি না ଆମେ ତ ପହଞ୍ଚି ଯାଇଛୁ ସେ ନଟବର ଗାଁକୁ। ଏ ମାଉସୀ ও বুয়া ଏ ନଟବର ଘର କୋଉଠି ଅଛି? এ বুয়াইটা নিছে হে হে বাটা আছে হে বিল্ডিং ঘর ଏ ନଟବର ଯାଂସ এ বুয়া নট বড় কে এ তে মনুষ্য না ধর দিলি আজকাল চলবা না এ বুয়া আমার বুড়াকে তো গো লদি করে থরি করে জ্বর আনলাকে এ আমার নারদ মামা হসপিটাল নে সে ভাঞ্জি বেলা না বুয়া না গোটাকে বলে মনুষ্য মরি হজি গলে চুড়ি দুটাকে চপি দিতে আর গোটে মনুষ্য করতে କେବେ ଆସିବ? এ বুয়া কেবে আসবা যে তোর বুয়া লো মোর জীবন যাচ্ছে কি হচ্ছে জানি জানবা এ বুয়া বুড়াকে মরানো আছে বুড়াকে মরানো আছে বুড়াকে মরানো আছে বুড়াকে মরানো আছে বুড়া পাকে না ধন বুড়া পাকে না ধন বুড়া
रे बुढ़ा के मोरानो होते चंदा रे ପିତା ହଁ ବାପା ତା କଥାବାର୍ତ୍ତାରୁ ଜଣା ପଡୁଛି ହଁ ପିତା ବୋଧେ ସେ ନଟବର ହୋଇଥିବ। ହେଇଥିବ ପିତା ମାଉସୀ ଆରେ ତୁମେ ଆମ ପାଖକୁ ଆସିଲ ए बटो चोकर आंख मार देले आजकल पिला के भरोसा नहीं ना हुआ तीन पिला मार के धरी कर पलुच ଠିକ ଅଛି ପିତା हां ମୁଁ ତା ତା ପାଖକୁ ସମ୍ମୁଖକୁ ଯାଉଛି ଯାଇକି ଦେଖରେ ବାପା ତା ଓଢଣା କାଢିକି ଦେଖ। ए वो चिल्ला ना हुआ पिला कुटकुटा कर पीट बना ଆରେ ଏ ନଟବର अब ଆରେ ଆମେ ଧମର ସମ୍ପତ୍ତି ଲୁଟି हां ତୁ ଏଇଠିକି ଚାଲି ଆସିଛୁ কত বড় কেজি বলছিলি ওয়া মোর ম্যানেজার তো কইছো সবু ধন সম্পত্তি কে আনবু মহাজন হ্যাঁ মহাজন তোর বুয়া কে চাপর চাপর লাগাবি পিলা কে মোর আরে জীবন এ। দিবা বলে এ বুয়া ଏଇ ଧନ ସମ୍ପତ୍ତି ନେଇ ତୁ ବହୁ ରୂପୀ ଡୁଅ ସାଜିଛୁ हां ଆଉ ଦିନକୁ ଦିନ ଭେଷ ଚେଞ୍ଜ ବଦଳଉଛୁ। हां बुआ गुख्या का मोटे कर दी चमच आसी ना झाड़ा लगा नाचपुरी ओथा लगनी आसी गोड़ हाथ दुखाई जाउची ଆରେ ଏ ବାପା ସାର୍ଥକ ପିତା ଏମିତି ତୋତେ ଭୁଲେଇ ବାଙ୍କି ସେ ଚାଲିଯିବରେ ବାପା ଏହାକୁ ଯାହା ଇଚ୍ଛା ତାହା ଜୀବନରେ ମାରିଦେରେ ବାପା। बासी खाबी तार मारबो हे अम्मा मो घर के बासी मांगबी और मारबो बुआ ଏ ନଟବର ओ बुआ ଆରେ ତୁ ଜାଣିଛୁ କି ନାହିଁ हां ଆରେ ତୋ ଗୁରୁକୁ ମାରି ଦେଇଛି बिटिया ହେଇ, ए बुआ सते मार दी च ଆଜି ତୋତେ ମାରିବି मोके भी मार देबो बिटिया नहीं मारी पारो मुई तो केनता कर पली जीबी जे ए बुआ मोके छाणी दियो बुआ ଛାଡ଼ିଦେବୁ ओए ହେଲେ पहले କୋଉଠୁ ଯିବୁ କୋଉଠୁ ଯିବୁ हां ତୋ ଗୁରୁ ପାଖକୁ ଯିବୁ। ए बुआ गुरु पक के जीबी तखी ए अमरुदा सो ए बुआ ମାର ବାପା। ଆରେ ଏ ବାବା ସାର୍ଥକ ପିତା ତାକୁ ଏମିତି ଶାସ୍ତି ଦେବା ଯେ ସେ ଜୀବନରେ କେବେ ବି ଆରୁ ଭୁଲ କାମ କରିବନି। ତା ଦେହରେ ଥିବା ପୋଷାକ ସବୁ କାଢି ଦେଇ ଆମ ରାଜ୍ୟରୁ ବାହାର କରିଦେବାକୁ ହବ। এইটা ঘোর জঙ্গল দেখি দিলে বিকশ ବାପା ପିତା ସେଇ ମୋ ରାଜା ନର୍ତ୍ତକୀ ମାନଙ୍କୁ ଡକାଅ ସେମାନେ ତା ବସ୍ତ୍ର କାଢି ତାକୁ ଏଇ ରାଜ୍ୟରୁ ବାହାର କରିଦେବେ। এ বুয়া চৌছে না বুয়া କୋଉଠି ଯିବୁ এ বুয়া ତୋ ଗୁରୁ ପାଖକୁ ଯିବୁ হায় হায় ହେଲେ ବାପା ତା ଗୁରୁ ପାଖକୁ ତାକୁ ନେଇଦେରେ। চৌছে না রে মোর সুন্দরী তোর তুমি একটা ছানি করি তারপরে পড়ি গলি মরি দিলে ঝিরি ঝিরি করি চৌছে না রে মোর সুন্দরী তোর তুমি একটা ছানি করি তারপরে পড়ি গলি করে এই গানে যেতেটা বন্ধ আছে কেনা সব করগুকে খাবি ସତ କହୁଛ বিদ্যার ଏ ନଟବର এ বুয়া ଏ ମାଉ ମାସେ ଯେତେ ଅଛନ୍ତି হ্যাঁ ଏଇପରି ଭୁଲ କରିବିନି ବୋଲି ନମସ୍କାର କହ। এ বুয়া আন্তা আন্তা কাম যদি মুই করি বলে ঘর কোণেটা ছোটিটা বান্টিটা তেরিটা জন্ম হেবা এই କ'ଣ କହିଲୁ এ বুয়া বনে বনেটা জন্ম হেবা বলছে না বুয়া ପିତା ଏଇ ତ ଏଇପରି ଭୁଲ କରିବିନି ବୋଲୁଛି বিদ্যার নি করে ଆଉ କେବେ ବି ଏମିତି ଭୁଲ କରିବିନି। ফুটি যাওয়া নি করে বুয়া হে পিলা না মুকে বুড়ালা ଏ ନଟବର এ বুয়া ଆରେ ଆଜି ଜାଣିଛୁ হ্যাঁ ମୋ ବାହାଘର এ বুয়া তো ছতর যাত্রা হলা রে বুয়া ভোজি পোতি খাই মু আমার শাশুঘর আছে আর
ଏ ରାଜ୍ୟବାସୀଙ୍କୁ ହଁ ଡେଙ୍ଗୁରା ଦେଇଦିଅ। ଡେଙ୍ଗୁରାତି ଦେବି ଶୁଣ ଶୁଣ ହୋ ରାଜ୍ୟବାସୀ କାକେଟା ହବ ତା କହତା କଣ କହିଲ ଚିକେନ ମଟନ ତରକାରୀ ଆଲୁ ପନିର ଛତି ସବୁ ସବୁ ହେବ ହଁ, ସବୁ ହବ ତ ହଁ ଶୁଣ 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 ହୋ ଆଜି ଆମ ରାଜା ଘରେ ବାହା ହବା ହୋ ଖେଇ ଆସିବ ହବ ଚାଲବ ଠିକ ଅଛି ହଁ। ତାହେଲେ ମୋ ରାଜ୍ୟର ରାଜ ନର୍ତ୍ତକୀ ମାନଙ୍କୁ ଡକାଅ ଶୀଘ୍ର ଏ ବାହା ଆରମ୍ଭ କରିଦେବା।